འི་བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་ས་ཏ་དབྱངས་ཅན་སྒྲོལ་མ་ན་གནས་ཚུལ་གསན་ན་མཛད། སྲིད་བློན་ན་རེན་དར་མོ་དིས་མདང་དེ་རིང་ང་རྒྱ་གར་རི་ཕྱོགས་ནེ་ཀོ་བིཌ་19ནི་ཕིའ་ཝེག་སིན་སྨན་དང་ནད་ངོས་ཐག་ཆོད་ཅེས་དང་བརྟག་དཔྱད་དི་ཐོག་ག་ལར་སིལ་འགྲུལ་ལིན་ཡོད་ཁན་ནི་ཐོག་ག་བསྐྱར་ཞིབ་མཛད་དེ་ནོག། གཞུང་ངི་ཕྱོགས་ནེ་གསལ་སྤེལ་ཅོ་ཅེས་ཤིག་གི་སྤེལ་ཁན་ནི་ནང་ང་རྒྱ་གར་རི་ནང་ང་ཝེག་སིན་30ཞིག་ཅོ་ཨིན་ཞིག་ཡོད་ཁན་གུན་ཁག་སོ་སོའི་ཀ་ལེབས་ཏེ་ཡོད་དེ་ནོག། ཏེའི་ནང་ནེ་ཁ་ཅིག་བརྟག་དཔྱད་དི་ཁག་ག་ལེབས་ཏེ་ནོག། སྨན་ནི་ཐོག་ནེ་གཞན་ཡང་སྨན་རིགས་ག་ཐབས་གསུམ་བརྒྱུད་དེ་བཀོལ་ཅེས་སི་ཚིར་ཀའི་སྐོར་ལ་ཞིབ་དཔྱོད་ཅོ་ཨིན་ཞིག་བཏང་ནོག། ནད་ངོས་ཐག་དང་བརྟག་དཔྱད་དི་ཁག་གི་ནང་ང་སློབ་སྦྱོང་ངི་བརྟག་དཔྱད་གཙོ་གནས་དང་སི་ཊར་ཊབ་གུན་ནི་RT་དང་PCRའི་ནང་ང་བརྟག་དཔྱད་ཅོ་ཨིན་ཡོད་ཁན་དང་ཨེན་ཊི་བོ་ཌིས་རྒྱུས་ཅོ་ཅེས་སི་ནང་ང་ཕྱག་ལས་མཛད་དིན་ཞིག་བཏང་ནོག། སྲིད་བློན་ནི་ཀམ་པིའུ་ཊར་ཀེ་མིས་ཊྲི་དང་བ་ཡོ་ཊེག་ནོ་ལོ་ཇི་ཚན་རིག་པ་གསུམ་ཀ་མཉམ་པོ་ཕྱག་ལས་མཛད་དེ་སྨན་ནི་ནང་ང་བརྟག་དཔྱད་མཛད་དིན་ཡོད་ཁན་བོའང་བསྟོད་ད་མཛད་དེ་ནོག། དེ་རིང་ནང་པ་སངས་རྒྱས་སི་ཆོས་ལུགས་ལ་བརྟེན་ཁན་མི་མང་ཀུན་ལ་སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་ཁྱད་པར་ཅན་གསུམ་འཛོམས་འཛམ་གླིང་ངི་ཡུལ་གྲུ་ཚང་མའི་ནང་ང་དད་གུས་ཆེན་མོའི་ངང་ནེ་བརྩི་སྲུང་མཛད་དིན་ཞིག་བཏང་ནོག། དེ་རིང་ངི་ཞག་བཟང་པོ་ནང་པ་སངས་རྒྱས་སི་ཆོས་ལུགས་ཀྱི་མི་མང་ལ་སྟོན་པ་བཅོམ་ལྡན་འདས་སྐུ་བལྟམས་པ་དང་སངས་རྒྱས་པ་སྐུ་མྱ་ངན་ལས་འདས་པའི་དུས་ཆེན་གསུམ་འཛོམས་ཁྱད་པར་ཅན་ཞིག་བཞུགས་ཏེ་ནོག། ད་ལོ་ཀོ་བིཌ་19ནི་ནད་ཡམས་མི་ནད་ལུགས་ཟུར་པའི་བཞག་སྟེ་དུས་ཆེན་གསུམ་འཛོམས་མི་མང་གུན་ནི་རང་རང་ངི་ཁང་པ་བཞུགས་ཏེ་དད་གུས་ཆེན་མོའི་ཐོག་ནེ་རྩིས་མཛད་དིན་ཞིག་བཏང་ནོག། འི་ནད་ཡམས་མི་རྐྱེན་དང་རྒྱ་གར་གཞུང་ངི་བཀའ་ནང་བཞིན་ལ་དྭགས་ནང་པའི་ཚོགས་སྡེ་མི་མང་ལ་རང་རང་ངི་ཁང་པ་བཞུགས་ཏེ་སངས་རྒྱས་བཅོམ་ལྡན་འདས་སི་དུས་ཆེན་གསུམ་འཛོམས་བརྩི་སྲུང་མཛད་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། འི་ཐོག་ག་ལ་དྭགས་ནང་པའི་ཚོགས་སྡེ་ཁྲི་པ་པི་ཊི་ཀུན་བཟང་ངི་བི་ཌིའོ་མེ་སེཇ་བརྒྱུད་དེ་ལ་དྭགས་སི་མི་མང་གུན་ལ་འི་ཟུག་ཞུ་ལན་ཕུལ་ལ་མཛད། འཛམ་གླིང་གང་པོའི་ནང་ཏེ་ནེ་ང་དང་སངས་རྒྱས་བཅོམ་ལྡན་འདས་སི་ང་དང་དུས་ཆེན་གསུམ་འཛོམས་མ་གུས་པ་ནང་མ་དད་གུས་མཉམ་པོ་ང་དང་རྩིས་མཛད་ད་ནོག། ང་དང་མ་མཛད་སྒོ་ཆེན་མོ་ཞིག་ང་དང་ལོ་གཞུང་མཛད་དིན་སྐྱོད་དེ་ནོག། ཏེ་ནེ་ཨིན་ནའང་ཏེ་ནེ་ད་ལོ་འཛམ་གླིང་གང་པོ་ནང་ང་དང་རྒྱ་གར་གང་པོ་ནང་ལ་དྭགས་གང་པོའི་ནང་ཏེ་ནེ་ཀོ་བིཌ་19ནི་ང་དང་ནད་ཡམས་པོ་འཕེལ་ཅེས་པའི་བཞག་སྟེ་ཏེ་ནེ་ལ་དྭགས་ནང་པའི་ཚོགས་འདུ་སི་ཕྱོགས་ནེ་ད་ལོ་དུས་ཆེན་གསུམ་འཛོམས་པོ་པོ་ལོ་གྲའུ་ནྡ་ཀ་མི་རྩི་ཅེས་ཐག་ཆད་དེ་ནོག། ཅི་ཡ་ཞུ་གུས་སེ་ནོག། ཏེ་ནེ་ང་དང་དག་ས་ཁམས་བདེ་ལས་ཁུངས་སི་ཕྱོགས་ནེ་ཏེ་ནེ་ང་དང་བཀའ་ཁྱབ་ཞིག་སྤེལ་ཏེ་ཡོད་ཀྱག། ཏེ་ནེ་མི་མགོ་ལྔའི་སང་མ་འཛོམས་མ་མི་མཛད་ཅེས་ཏེ་ནེ་སོ་ཤལ་ཌིས་ཊེན་སིང་གཅིག་ནེ་གཅིག་ཐག་རིང་ང་བཞུགས་ཤེས་སི་ང་དང་བཀའ་ཁྱབ་སྤེལ་ལ་མཛད་དེ་ཡོད་ཀྱག། ཏེ་ནེ་མི་མང་པོ་འཛོམས་ཅེས་སི་ཀ་ང་དང་དགག་བྱ་ཡོད་ཀྱག། ཏེ་ནེ་ཏེ་ཚང་མ་ནང་ཡིན་ནང་ང་བོར་ཏེ་ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ནང་UT ཨེཌ་མི་ནིས་ཊྲེ་ཤན་ལ་རོགས་ཕུལ་ཏེ་ཏེ་ནེ་ད་ལོ་པོ་ལོ་གྲའུ་ནྡ་ཀ་ང་དང་དུས་ཆེན་གསུམ་འཛོམས་མི་རྩི་ཅེས་སི་ཐག་བཅད་དེ་ནོག། ཡང་ཚང་མ་ལ་འི་བོའང་ཞུ་བ་ཨིན། གཅིག་ནང་གཅིག་ག་ང་དང་རོགས་མཛད་ཅེས་སི་ང་དང་བརྩོན་འགྲུས་མཛད་ད་མཛད། རང་རང་གི་ཁང་པ་བཞུགས་ས་མཛད། བརྟན་པོ་བཞུགས་ས་མཛད། ཁམས་བདེ་ཐང་པོ་བཞུགས་ས་མཛད་ཞུས་ཏེ་ངའི་ཚང་མའི་ཕྱོགས་ནེ་གསོལ་བ་སྨོན་ལམ་ཨིན། ཚང་མ་ལ་ཐུགས་རྗེ་ཆེ། ལ་དྭགས་ཡོངས་ཀྱི་དགོན་པ་ཚོགས་སྡེ་ཁྲི་པ་དགེ་བཤད་སྒྲུབ་བྱམས་པས་ལ་དྭགས་པ་ནང་པ་མི་མང་ཡོངས་ལ་ད་ལོ་དུས་ཆེན་གསུམ་འཛོམས་ཆེ་ཆེ་རྒྱས་རྒྱས་དང་མཉམ་པོ་རྩི་ཐུབ་ཅེས་མེད་པ་ཨིན་ནོག། ཏེ་ཕི་ཡ་མི་མང་ཚང་མས་རང་རང་གི་ཁང་པ་བཞུགས་ཏེ་དགེ་བ་དགེ་སྦྱོར་མཛད་ཅེས་ལ་ཞུ་བ་ཕུལ་ལ་མཛད། སངས་རྒྱས་སི་འཁྲུངས་སྐར་དུས་ཆེན་པོ་ཁྱེར་ཏེ་ན་སྤྱི་ཟླ་5པའི་ཚེས་7་ང་དང་བོད་ཟླ་3པའི་ཚེས་12་བཞིན་ཨིན་ནོག། ཏེ་ཞག་ཏེ་ནེ་བེ་ས་ཀི་པུར་ནི་མ་ཟེར་ཏེ་འཛམ་བུ་གླིང་ཏེ་ནེ་སངས་རྒྱས་སི་འཁྲུངས་སྐར་དུས་ཆེན་འཁྲུངས་པ་ཏེ་ནེ་སངས་རྒྱས་པ་སྐུ་མྱ་ངན་ལས་འདས་པའི་དུས་ཆེན་གསུམ་འཛོམས་པོ་འཛམ་བུ་གླིང་ཡ་སི་ནོག། འཛམ་བུ་གླིང་ནེ་མཉམ་པོ་ང་དང་ལ་དྭགས་ས་ན་ན་ནིང་ནེ་རྩི་ཅེས་སྲོལ་མ་རྒྱས་པ་ཡོད་དོ་དོ་ནོག། ཏེ་སངས་རྒྱས་སི་ཏེ་ནེ་མཛད་པ་འཕྲིན་ལས་སྐོར་ལ་མ་བསམ་གྱིས་མི་ཁྱབ་པའི་ཏེ་ནེ་ང་དང་བཀའ་སློབ་མང་པོ་ང་དང་ཉན་ཅེས་ཐིར་ཡོད་དེ་ནོག། ཨིན་ནའང་ད་ལན་ཀོ་བིཌ་ཏེ་ནེ་19པ་ཟེར་ཁན་ནི་ནད་ངན་ཡོངས་པ་སང་འཛམ་བུ་གླིང་ན་ཁྱབ་པ་སང་ལ་དྭགས་ས་ནང་ཏེ་ནད་ངན་པོ་སླེབས་ཏེ་ཡོད་པ་སང་ཏེ་ནེ་ལ་དྭགས་ཀྱི་གཞུང་སར་ཀར་རི་ཕྱོགས་ནེ་ཏེ་ནེ་ང་དང་མི་མང་མང་པོ་མི་འཛོམས་ཅེས་བཀའ་ཁྱབ་ཕེལ་ཏེ་ཡོད་དེ་ནོག། ཏེ་བཀའ་ཁྱབ་པོ་ང་དང་ཚང་མ་ལོག་སྟེ་མ་ཧྲན་ཏེ་སི་དགོས་ཤེས་ནོག། ཏེ་བོ་སིས་ཏེ་ཏེ་ནེ་ང་དང་ད་ལེ་ཚོད་པོ་ང་དང་ཚང་མ་འཛོམས་ཏེ་ཏེ་ནེ་སངས་རྒྱས་སི་འཁྲུངས་སྐར་དུས་ཆེན་དང་དུས་ཆེན་གསུམ་འཛོམས་པོ་རྩི་ཅེས་མ་ནོག། སྲིད་བློན་ན་རེན་དར་མོ་དིས་དེ་རིང་སྟོན་པ་སངས་རྒྱས་ཐུགས་རྗེ་ཅན་ནི་དུས་ཆེན་གསུམ་འཛོམས་མི་དགའ་སྟོན་ནི་སྐབས་ཐུགས་ས་མཛད་ཅེས་ཨིན་ནོག། ཤེས་རིག་བློན་ཁུངས་དང་ཨིན་ཊར་ནེ་ཤ་ནལ་བུ་དིསྚ་ཀོན་ཕེ་ཌེ་རེ་ཤན་གཉིས་ཀའི་ཟུང་འབྲེལ་ལ་སྨོན་ལམ་དགེ་འདུན་གུན་ནི་ཚོགས་ས་མཛད་དུས་སྲིད་བློན་ནི་གསུང་བཤད་གཙོ་བོ་མཛད་ཅེས་ཨིན་ནོག། ལ་དྭགས་ནང་པའི་ཚོགས་འདུ་དང་ལ་དྭགས་ཡོངས་ཀྱི་དགོན་པ་ཚོགས་སྡེ་གཉིས་ཀའི་ཟུང་འབྲེལ་ལ་སངས་རྒྱས་བཅོམ་ལྡན་འདས་སི་དུས་ཆེན་གསུམ་འཛོམས་ཁྱད་པར་ཅན་ནི་སྐབས་གླེ་ཇོ་བོའི་གཙུག་ལག་ཁང་ཀ་དུས་པའི་མཛད་སྒོ་ཞིག་གྲ་སྒྲིག་མཛད་དེ་ཅིག་བཏང་ནོག། དག་ས་སྔ་ཏོག་ཆུ་ཚོད་11འི་ཀ་ནང་ཚོགས་དང་དགོན་ཚོགས་སི་འགོ་སྐྱོང་གུན་ནི་སྒྲོན་མེ་སྤར་ཅེས་དང་མགུལ་དར་ཕུལ་ཅེས་སི་མཛད་སྒོ་ཞིག་གྲ་སྒྲིག་མཛད་དེ་ཅིག་ཨིན་ནོག། རྒྱ་གར་རི་གྲོང་ཁྱེར་སོ་སོའི་ནང་ང་ཁད་ཁན་ལ་དྭགས་པ་གུན་ལ་དྭགས་ལ་ལོགས་ཏེ་ཁྱོང་དུས་རྒྱལ་ཁག་སོ་སོའི་བར་ལ་རོགས་འབྲེལ་བློ་ཁེལ་ཐུབ་པ་ཡོང་ཅེས་སི་ཐོག་ག་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་ཕུན་ཚོགས་དབང་རྒྱལ་ལི་ འཛིན་སྐྱོང་གུན་དང་ལ་དྭགས་དབུས་གཞུང་མངའ་སྡེ་སྐྱལ་འདྲེན་ནི་ཁག་ཁུར་པ་ཌི་བི་ཞ་ནལ་ཀ་མི་ཤི་ནར་སྭ་གཏ་བིས་ཝཱས་དང་ཉམ་པོ་ཚོགས་པ་བོད་ད་མཛད་དེ་གསུང་གྲོས་མཛད་དེ་ནོག། ཌི་བི་ཞ་ནལ་ཀ་མི་ཤི་ནར་རིས་ཚོགས་པའི་ནང་ང་ཁོང་ངི་ཡིག་ཚང་ངིས་རྒྱལ་ཁག་གི་གུན་ནེ་ལ་དྭགས་པ་ཁད་ཁན་བེས་པ་གུན་ལ་དྭགས་ལ་ལོགས་ཏེ་ཁྱོང་ཅེས་སི་ཐབས་ལིང་ཅོ་ཨིན་ཡོད་ཁན་གུན་དང་ཉམ་པོ་སྤེ་ར་བཏང་སྟེ་འབྲེལ་བོར་ཨིན་ཡོད་ཁན་ནི་སྐོར་ལ་ཤད་ད་མཛད་དེ་ནོག། ཁོང་ངི་ལྷོ་ཕྱོགས་རྒྱ་གར་ནེ་ནད་པ་དང་གཞན་ཡང་བེས་པ་གུན་གནམ་གྲུ་དང་རེལ་ལི་ག་རི་བརྒྱུད་དེ་ཁྱོང་ཅེས་ལ་རླུང་དམག་དང་རེལ་ཝེ་བོར་གུན་ལ་ཕྱག་བྲིས་སྐལ་ཁན་ནི་སྐོར་ལ་ཤད་ད་མཛད་དེ་ནོག། ཚོགས་པའི་ནང་ང་སྐྱལ་འདྲེན་ཅོས་ཏེ་བེས་པ་གུན་ཇམ་མུའི་ནང་ང་ལེབ་དུས་གྲངས་སེ་གྲ་སྒྲིག་དང་སི་རི་ན་གར་དང་སོ་ན་མ་གུན་ནི་ནང་ང་གྲངས་སེ་གྲ་སྒྲིག་ཐེབས་པ་ཅོ་ན་གཞན་ཡང་རྒྱལ་ཁག་གུན་ནེ་གྲངས་ཀ་མང་པོའི་ནང་ང་ཁྱོང་ཉན་ཅེས་སི་སྐབས་གུན་ནི་སྐོར་ལའང་གསུང་གྲོས་མཛད་དེ་ནོག། ཨིན་ན་དུས་ལ་ཇམ་མུ་སོ་ན་མག་མེ་ན་མག་དང་ཁལ་ཚེ་གུན་ནི་ནང་ང་དོན་ཐང་དང་གསོལ་ཇ་སལ་ཁན་གུན་ནི་ཕིའ་འགྲོ་སོང་ཆ་ཁན་དང་སྐྱལ་འདྲེན་ནི་ལྷ་ཆ་གུན་ཏང་ཅེས་ལ་ལེ་ནང་ང་ཁག་ཁུར་པ་དཔོན་པོ་ཞིག་སྐོ་ཅེས་སི་སྐོར་ལའང་གསུང་གྲོས་མཛད་དེ་ནོག། ཚོགས་པའི་ནང་ང་སྡེ་དཔོན་གཞོན་པ་ཚེ་རིང་བསམ་གྲུབ། སོ་ནམ་མི་འཛིན་སྐྱོང་ཕུན་ཚོགས་བསྟན་འཛིན། ཡོན་ཏན་ནི་འཛིན་སྐྱོང་དཀོན་མཆོག་བསྟན་འཛིན། མི་གྲངས་ཉུང་ངུ་ནི་དོན་ཚན་ནི་འཛིན་སྐྱོང་མུམ་ཏཱዝ་ཧུ་སེན། རྫོང་དཔོན་ས་ཅིན་ཀུ་མར། ཨེས་ཨེས་པི་སར་གུན་ཤུག་ལ་དང་སྐྱལ་འདྲེན་ནི་ཌི་ཨེས་པི་རིག་འཛིན་བསམ་གྲུབ་གུན་ཐུགས་ས་མཛད་དེ་གསུང་གྲོས་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེ་ཀ་མི་ཤི་ནར་སེཀ་རེ་ཊི་རི་དང་མགྲིན་ཚབ་པ་རིག་འཛིན་བསམ་འཕེལ་ལིས་ཀོ་བིཌ་19ནི་ཐོག་ག་ལ་དྭགས་སི་ནང་ནད་ལུགས་སི་སྐོར་ལ་སལ་པའི་ཚོགས་པ་བོད་དེ་ཤད་ད་མཛད་དེ་ནོག། ཁོང་ངིས་ཀོ་བིཌ་19ནི་བརྟག་དཔྱད་དི་ཕིའ་སེམ་པལ་270བཀལ་ཏེ་ཨིན་ཁན་ནི་སྐོར་ལ་ཤད་དེ་ནོག། ཁད་ཁན་བེས་པ་གུན་ལ་དྭགས་ལ་ལོགས་ཏེ་ཁྱོང་ཅེས་དང་འབྲེལ་ཏེ་སི་ཊེན་ཌརཌ་ཨོ་པ་རེ་ཊིང་པོ་སི་ཇར་རི་ནང་ང་ལ་དྭགས་རང་སྐྱོང་ཚོགས་པ་ཁག་བཀལ་ཏེ་ཨིན་ནོག་མོལ་ཏོག། སལ་པའི་ཚོགས་པའི་ནང་ང་སྐུ་ཞབས་རིག་འཛིན་བསམ་འཕེལ་ལིས་ལེ་རྫོང་ངི་ཀོན་ཊེན་མེན་ཛོན་མན་ཁན་ནི་གཞན་ཡང་སྒམ་ཡུལ་ལི་ནང་ང་སྒམ་ཡུལ་པ་གུན་ནི་ཕྱོགས་ནེ་མི་མང་གུན་ནི་ནང་ང་ཆ་ཡོང་ངི་ཀ་དགག་བྱ་བཏང་ཨིན་ཡོད་ཁན་བོ་ཁྲིམས་ནང་བཞིན་འོས་པ་མེད་ཁན་ནི་སྐོར་ལ་སལ་པོ་མཛད་དེ་ནོག། ཁོང་ངིས་སྒམ་ཡུལ་གུན་ནི་ནང་ང་ཆ་ཡོང་ངི་ཀ་དགག་བྱ་བཏང་ཅེས་སི་དབང་ཆ་ District Disaster Management Authority དཔོན་པོ་ཡང་ན་རྫོང་དཔོན་ནི་ལག་ག་མ་གཏོགས་མེད་པ་ནོག་མོལ་ཏེ་ནོག། ཁམས་བདེ་ལས་ཁུངས་སི་ཕྱོགས་ནེ་མི་ཌི་ཡ་བུ་ལི་ཊིན་ཀོ་བིཌ་19ནི་སྐོར་ལ་སྤེལ་ཁན་ནང་བཞིན་ཀོ་བིཌ་19ནི་ནད་པ་25ཁམས་བདེ་བདེ་མོ་ཡོད་དེ་ནོག། ནད་པ་20ལེ་རྫོང་ངི་ཀོ་བིཌ་19ནི་དམིགས་བསལ་ལི་སྨན་ཁང་མ་ཧཱ་ཀ་རུ་ནའི་སྨན་ཁང་ངི་ནང་ང་ཨེཌ་མིཊ་ཡོད་དེ་ནོག། གཞན་ཡང་ནད་པ་ལྔ་ཀར་གིལ་རྫོང་ངི་ནང་ང་སྨན་དཔྱད་འགྲུལ་ལིན་ཅིག་ཏང་ནོག། ཨིན་ན་དང་ཉམ་པོ་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་གནས་ཚུལ་ཐོན།